ଗୁଗୁଲକେ ଯିବେ, ଗୁଗୁଲରେ ଇନକମ୍ ଟ୍ୟାକ୍ସ ଲେଖିବେ। ଇନକମ୍ ଲେଖିଲା ପହଲା ପେଜ୍‌ରେ ଓପନ୍ କରିବେ। ଓପନ୍ କଲା ପରେ ଟିକେ କ୍ରସ୍ କରିବେ। କ୍ରସ୍ କଲା ପରେ ଇନଷ୍ଟାଣ୍ଟ ଇ-ପାନ୍‌କେ କ୍ଲିକ୍ କରିବେ। କ୍ଲିକ୍ କରି ସାରଲା ପରେ ଦେଖ, ଇନେ ଆଧାର କାର୍ଡ ତମର ଦେଇଦେବ। ଦେଇ ସାରଲା ପରେ ଆଇ କନଫର୍ମ କ୍ଲିକ୍ କଲା ପରେ କଣ୍ଟିନ୍ୟୁକେ କରିବେ। କଣ୍ଟିନ୍ୟୁ କରି ସାରଲା ପରେ ଟିକ୍ କରିବେ। ଟିକ୍ କରି ସାରଲା ଗେଟ୍ ଆଧାର OTP click କରିବେ। ଟିକେ ଲୋଡ଼ିଂ ନେବା। ଲୋଡ଼ିଂ ନେଇ ସାରଲା ପରେ ଆପଣଙ୍କର ମୋବାଇଲକେ ଗୁଟେ OTP ଆସବା, OTPଟା ଏନେ ଦେଇଦେବେ। ଦେଇ ସାରଲା ପରେ ଆଇ ଏଗ୍ରିକେ କ୍ଲିକ୍ କରି କଣ୍ଟିନ୍ୟୁ କରିବେ। କଣ୍ଟିନ୍ୟୁ କଲା ପରେ ଲୋଡ଼ିଂ ନେବା। ଲୋଡ଼ିଂ ନେଇ ସାରଲା ପରେ ଦେଖ, ଆପଣଙ୍କର ଆଧାର କାର୍ଡ ଇନେ ଶୋ କରବା। ଶୋ କଲା ପରେ ଇନେ ଆଇ ଆକ୍ସେପ୍ଟକେ କ୍ଲିକ୍ କରିବେ। ତାରପରେ ଫେର୍ କଣ୍ଟିନ୍ୟୁ କରିବେ। କଣ୍ଟିନ୍ୟୁ କରି ସାରଲା ପରେ ଦେଖ, ପାନ୍ କାର୍ଡ ସକ୍ସେସଫୁଲ୍ ଲେଖିଲା। ତାରପରେ କେନ୍ତା ଡାଉନଲୋଡ଼୍ କରିବେ ଦେଖୁନ୍, ଡାଉନଲୋଡ଼୍ କରିବେ। ଇନେ ଆପଣଙ୍କର ଆଧାର କାର୍ଡ ଦେଇଦେବେ। ଦେଇ ସାରଲା ପରେ କଣ୍ଟିନ୍ୟୁ କରିବେ। କଣ୍ଟିନ୍ୟୁ କଲେ ଫେର୍ ଗୁଟେ OTP ଆସବା, ଏନେ OTPଟା ଦେଇଦେବେ ଆପଣଙ୍କର। କଣ୍ଟିନ୍ୟୁ କରିବେ। କଣ୍ଟିନ୍ୟୁ କରି ସାରଲା ପରେ ଖୁଲିଗଲା। ଦେଖ, ସକ୍ସେସଫୁଲ୍ ପାନ୍ କାର୍ଡ। ଡାଉନଲୋଡ଼୍‌କେ କ୍ଲିକ୍ କଲେ ପରେ PDFକେ ଯିବା। ଆପଣଙ୍କର PDFକେ ଆସିକରି ଆପଣଙ୍କର ଡେଟ୍ ଅଫ୍ ବାର୍ଥ ଦେଇଦେବେ। ଇନେ ଫୁଲ୍ ଡେଟ୍ ଅଫ୍ ବାର୍ଥ ଦେଇଦେବେ। ଦେଇ ସାରଲା ପରେ ଦେଖୁନ୍, ଆପଣଙ୍କର ପାନ୍ କାର୍ଡ ହେଇଯିବା।